ဘုန်းကြီးတော်ဘုန်းတော်ဘာဘောင်းတို့အာမေတ္တာပူဇာရအောင်ဆရာတော်ကမေတ္တာပူဇာပေးမယ်ဒုရိဒ္ဓမြာကညဉ့်ညာဖျားဖျားမေတ္တာလိုက်ပူဇာပါစုမြေကြီးမာနေဘဒဝါတွင်ဘဒဝါတွင်ဘယဝေလိုဤပါစေ ဣဒေမာနေဣဒေမာနေဘဒဝါတွင်ဘဒဝါတွင်ဘယဝေလိုဤပါစေဘယဝေလိုဤပါစေကောင်းကင်မာနေဣဒေမာနေဘဒဝါတွင်ဘယဝေလိုဤပါစေ 30 ဒီရနာပရိသတ်ဘောင်သူတော်ကောင်းများအားလုံးမိမိတို့ကြိုက်နေတဲ့သောဣရိယာပုံများနဲ့ကြိုက်သလိုသာထိုင်อยู่၍တရားဓမ္မများစတင်ကနှလုံးသွင်းနာကြားကုသိုလ်တွေပွားနိုင်ကြပါပြီကြိုက်သလိုသာထိုင်ကြပါယနေ့ည9ရက်9လ2014ခုနှစ်ပဲ နှစ်ဆယ်ခုနှစ်ရက်3လ23ခုနှစ်ကျက်တည်ရေမင်္ဂလာရှိသောမင်္ဂလာညချမ်းပါပဲပရိသတ်များယနေ့ညသည်ကျက်တည်ရေမင်္ဂလာမရှိဘူးလားရှိပါရဲ့ဗျာဘာဖြစ်လို့ရှိတာလဲတရားနာရလို့ပြောကြည့်ပါတရားနာရလို့ရဂုလိုကျက်တည်ရေမင်္ဂလာရှိသောမင်္ဂလာညချမ်းကာလအခါသမယနိုင်ရန်ကုန်တိုင်းဒေသကြီးသာဂိတမြို့နယ်သုံးမှန်ပြည်ရက်ွက် ဘုရားဘာသာလူငယ်ယဉ်ကျေးလိမ္မာသင်တန်းအကျိုးဆောင်ဝယ်မှာကြီးမူကျင်ပါသည့်ပထမအကြိမ်မြောက်တရားပွဲမနှစ်ကြိမ်မြောက်အများကြီးလားအနည်းလေးလားအများကြီးပါဗျာအများကြီးလားအနည်းလေးလားအများပါဗျာဆလုံးရမှာတရားဝဲစတာ6ကြိမ်ရှိပါတာဂိရာအခုမှဘယ်နှကြိမ်ဆလုံးလောက်တောင်အသုံးကျရဲ့ အသုံးမကျဘူးလို့ပြောတာငေါ့တာမဟုတ်ဘူးဆက်ကြိုးစားရမယ်လို့အသိပေးတာဟုတ်ရဲ့လားဆရာတော်သိလားဘာဆရာတော်လဲကိုရီးယားမင်းသားလားမြမပြီတောင်ဘက်အစွန်ဆုံးပင်လယ်နဲ့ထဲကဂျလန်ကျွန်းဆလုံရွာမှာတည်င်းသုံးတဲ့ဂျလန်ကျွန်းဆလုံဆရာတော်ဆရာတော်ရွာလေးကအင်ဂျီ 90 လောက်ပဲရှိပါ ဘာသာမဲ့ပြည့်နေတဲ့စလုံးလူမျိုးတွေကိုဂျလန်ကျွန်းဆရာတော်ကလွန်ခဲ့တဲ့6ရက်ကစပြီးလက်ဥမှုယူလို့ဗုဒ္ဓဘာသာဖြစ်အောင်
जुलो बिगे उजवा दो बुगुवा မြောက်ပြောရင်လဲတာပဲအမှန်တိုင်းပြောရင်လဲအဲ့ဒီဇလန်းကျိုးစလုံးရွာလေးဟာဆရာတော်တရားဟောရောက်သွားလို့သာအခုဗုဒ္ဓဘာသာဖြစ်ပြီဆက်လုံလူမျိုးတွေဝိနေဝိကြတယ်သီလရှင်တွေဝိကြတယ်ဒုလဘယန်းတွေခံကြတယ်ရဏသုံးပါးတန်ဖိုးတွေတည်ကြတယ်ဘုရားတရားတန်ခါတည်တယ်ကလေးတွေဆိုရင်စာရီအများကြီးတတ်ကုန်တယ် အကယ်၍သာဒီဆရာတော်အဲ့ဒီယွာကလေးမအုပ်ခဲ့ဘူးဆိုရင်ဒီအချိန်ဒီအခါမှာအဲ့ဒီဇလန်းကျုံးစလုံးရွာလေးဟာမိစ္ဆာဒိဋ္ဌိကလားတွေဖြစ်သွားပြီ။ဒါတွေဖြစ်သွားပြီ။ဆရာတော်ငှက်ကြီးတောင်သုံးလက်နဲ့အပြတ်ရှင်းထားတာ။ဇလန်းကျုံးမှာငှက်ကြီးတောင်သုံးလက်ရှိရင်အင်းလေးရဝယ်ထားတာ။သူ့မှာမကြောက်ဘူး။တပါးတည်းနေ။ဇလန်းကျုံးဆရာတော်ကတော့အဖွဲ့မရှိပါဘူး။ ပင်လေတဲမှာနေတဲ့ဓမ္မကတိကပေါ့လေအကျိုးကလည်းပြောတယ်ရှင်ဘုရားဓမ္မကတိကမဟုတ်ဘူးတဲ့ပင်လေဓမ္မကတိကပင်လေလှိပေါ်မှာငါးတွေပုံစံကြီးတောင်းလို့ချူကကြီးကြလို့ပြီဓမ္မကတိကအေးဒါလည်းဟုတ်တာပါပဲအဲ့တော့ဒုပရိသရှင်ဆရာတော်ဒီဇလန်းကျိုးစလုံးရွာလေးကနေတပါးတယ်ပဲစွန့်နိုင်ဓမ္မ ကလေးတရားဝယ်တွေကလေးတွေအများများပညာမွေပေးတယ်တရားမွေပေးတယ်ကုသိုလ်မွေပေးတယ်မင်းညာကဆိုရင်ဖြာပုံမြို့နယ်ဟိုးဘက်ကမိုင်30လောက်မှာဟောတယ်တမန်မင်းညာဖြာပုံမြို့မှာကလေးတရားပွဲကြီးဟောတယ်ဟိုဘက်မင်းညာကမြဝတီမြို့မှာကလေးပွဲနဲ့လူကြီးပွဲနဲ့ဟောတယ်မြဝတီမြို့မှာညနေ3နာရီမှာကလေးတရားပွဲဟောတော့ထူးခြားတဲ့အချက်တွေတွေ့ရတော့မှန်ပြေတာကေတလို့ပဲ တရားမျိုးဘာသာသာသနာတခြင်းကိုရွတ်ဆိုပြီးတရားဝယ်ပြီးတော့ကလေးတွေဟာဘာသာသွေးတွေတက်ကြွပြီးတော့ကခုံမြူထူးပျော်ရွှင်နေတဲ့မြင်ကွင်းလေးတွေမြင်ရတော့ရင်ထဲကျဉ်လိုက်တာကျဉ်ဆရာမကောင်းဘူးလားဟုတ်ပါဘူးဩဒုကလေးတွေအမျိုးဘာသာသာသနာကိုစောင့်ရှောက်တော့မယ်အရင်လူကြီးတွေမကောင်းခဲ့လို့ဟုတ်လားလူကြီးတွေဟာသုံးမရတော့ဒါပဲသိပါပဲသိ မြန်မာနိုင်ငံမှာဘာသာကြားတွေဝင်လာတာအဲ့အင်မီဂရေးရှင်းလာဝကဓာတ်တွေယူလို့ဒီလိုတွေဖြစ်ကုန်ဒါကြောင့်တို့ကလေးတွေကစသင်ရတော့မှာလူကြီးတွေကသိကနေပြီမကြတော့ဟုတ်ကဲ့ဟုတ်ရတာမှန်တိုင်းပြောရင်တော့ဘာဖြစ်နာတာဗောမှန်နေတာဟုတ်တကောတကောလို့ပြောရင်ဘာဖြစ်နာတာဗောဒါကြောင့်မလို့ဆရာတော်အဲ့မြဝတီကမြဝတီဆိုတာနေဆက်ကာချီလေးဆိုတာနေဆက် ကောက်တောင်းဆိုတာနေဆက်ဆရာတော်တို့ကနေဆက်ဒေသကနေစပြီးထိုးဖောက်မြို့ဓမ္မကတိကမဟုတ်ပါဘူးအလကအဆုတ်ပလုတ်တော်ရွာလေးကကြွလာတာဒါပဲဘာရင်မဲ့လို့ဘာပဲပြောပြောဆရာတော်တို့ကအမျိုးဘာသာသာသနာချစ်တယ်ဟုတ်ရဲ့လားချစ်လို့လို့ကိုယ်စွမ်းနိုင်တာနဲ့ကိုယ်တိတက်တာလေးနဲ့ကိုယ်တရားပွဲတွေလိုက်ဟောတယ်အခုကလေးတွေဆိုရင်တရားမွေရကြတရားတွေနာကြမြင်ရတာသိပြောတယ်အခုလည်းပဲတို့မှန်ပြေမှာဆရာတော်တလ
मियारा वंदारे जिन्हें चारों हों में दयागारो ये मालूम आवे अठे मदीने सूरे दयारो पाले ले हम यहाँ ब्योजी बांग ठे मदीने सूरा भागो ठे मदिया माल यह सब यहाँ हो रहा है दयागार ली वाले सी दो माले सी ठे मदीने सूरा है नमः दिए दे मुए को गंगे ले सुबिरो ठे मदीने काये तीमा मीगो नेरेले सोबिरो ठे मदीने लाऊये तागिरा प्याऊं दो आमे मैं ना वो गंगेले तो गाऊं गाम बोलने दूसरे भी भी तीमी बिली में हो या ला दूजी दादमी जी गंगेले तो ठे मदीने पुरुवा आनासी निरा शाओ लोग जली में चलो मुना नमः लिया बाले यदि यहाँ ओले नगले सो बीतीला तुम्हारी मशीन उस अच्छे मदीने कोई लिया साम्या स्वाभिया तादना मा तीला तुम्हारी जे शिबारे मशीन उला तो भया तादना सुरा तादना असला तादना चूला तादना असे जरना दोंबा मशीन उला वो क्या मैं सारी जी माजरना दोंबा लुसी तो मैं भया वो असला प्यावसे, तंग
सुरागो तो माफिया दिया तंगा मशीन उठी कबा माफिया बनेसु पुयाम बनेसु पु मिजवाल बनेसु जाने माफिया ले अरे पुना मुदारे लीज उड़े माहू बगा कलाब यासुरा पाल वो लवका टाइम अधी दूने तीरे गाँव पाल अरे भैया मो बने कली कचेरी को भैया लो लो भी गुगु नी रा अयुमा नी रा जस्ट लाइक एनी में त्रिशने दूरे पाने दूरो अयो त्रिशने दूरी रा लोगो दूरो दुमान तीला मतीला भाआने लो भाआने लो भाआने लो शिशि ब्योहे तया ना ढारे तया सिंचे डटे अतिन्या पिन्या आनेरा पानेरा ऐसो लोग माची में तया में तया बने बा लेवा पाये ने मुईये मीये मेंदाये यति यहाँ ये चिंतिलो या तो लूरिया ली छिंदी जा लूरिया छिंदी राशिया रो ब्यो ब्या में ठाना गुले छिंदी तीला गुले पावना गुले तो बोरा बादारी ये जी वे जे उटी जे बनाएंगा पाले नहीं बन वो मैं जा रही थी ये बनाया पाले अपो पापो माने मुदी कलागा ले दुरु बादारे वे ने दुरु बादारे वे दुरु कलाम याशी कोई गाउना लो लो मगाउना लो लो ती ये तुरो भयागा अबो कोरे ताकलागा बियोरे क्रियागा ले तुरो ठावरा भयादा शिकोरे तुरो ठावरा भयाशी मुक्रियाने वे गाउना लो लो मगाउना लो लो ती ये तुरो भयागा अबो कोरे भे अबो माने मति अबो लागु जगारे चे बियोरे यार चलने वा अबो लागु जगारे उठे में बियो अबो मने बातवाजे जीने लेम्बियां लमली ओके ला तीने ढाना तीला रे भावना रे लोलाई तीने तो ये मने भाटाव रे इंदा माहु मोरे मांगा याने अबो लोगा रो बोला बादा का पीना पीने रे तुरु अबो रा बियो रा अबो बनेरा सीमांती या जो अभी आगा अबो मां बनेरा हो ढाले लुबी ये ढे मा नबी का चाउटा जमा बी का नसे लुबी आऊ मागा अबेगा लेवो आलों बाऊ ये ऐसे डली टीचा हो मशीबुला अरे मैं इधर डेरी सोलह मागलारे के लिए नहीं सोला अयुरे मान मने बुला तुरो बादा रे वो गाँव नालों लो मगाँव नालों लो तुरो भैया खें में सोला हो ये शिन्नाई भाम मला फिर अब योनी रे तुरो बादा रे रावे ने तुरो भैया वो शिकोई तुरो भैया का कै में तुरो भैया वो शिमो को तुरो बता रहे मुझे तो ये मुझे छा में हाँ पने ले मुझे कै दीजिए ने जंगा चिंगो तुरो भैया का लोगे तो बोला बता मारा मुझे या जो भैया का मेरो बमारे बोला बता रही कौन आलू लो मैं कौन आलू चाय लो आधा शिको आधा सोला आके में लो शी मगाऊ ना आ रही मतलब जाने मगाऊ मुगो शा गाऊ मुगो सा क्यों आऊं सिक्को ठा क्यों जी बा वो ना मुराई ना भैया रे डीडाई महोगुला मगाऊ ना लो ये अबे बोमाम यों में गाऊ ना आ रही लो मा लुबी ना बी यों में सिक्काऊ ना लोगाऊ ठा गुजे जाते या ठा मा तंद्रा मा जीवा में को लुटे कने को खाया में भैया सुधा लंयो प्यायो में भैया सुधा बाल मेरे गोलो महोदारी लोग राई भैया के में लुप्यो ला ऐ महोदारो बीजो मगाऊने ढंजरो मगाने मुसुरा का अजा साबी नाम ले बादा वादा हो गया ना मगाऊना वो बदु लो, को लो, गाऊना वो बदु लो, गाऊना जरो खंजा संजा जे बिरो, मगाऊना जमा पया खामा लो बियोनी, अरा गागु बे, बदु आगु,
ตุมยาอาโกนี่แหละกุกูอาโกยะล่ะเออแล้วเมียสวาพะยังก็ตุมยาอาโกไกลน่ะล่ะกุกูอาโกไกลน่ะล่ะใช่จังเมียสวาพะยังเห็นบ่เนาะเมียก็ตะบีตะตะกัมมะตะกาอัตถะอิอรณณนาโดเสนีติตรีตังบากะเมกะเวทยานาปริตะบังโหตระกันโตตะบีตะตะลงซงเนาะตระวาโตติกัมมะตะกะกันตะลีโกบายองค์ษาชิจาบาเวกุอิ ดาริสันตุเรบากันจุริกูแลสนิทิผิดสิบาอีอาจาอีมิมิติปิริอัตตโนมิมิเยนาโดกุบวยาสิติผิดเยโรติเตติกองสวามะตุยโหจาแกลีโรตรีกรมมะญัสวาพะยาโตปุโรมุตวาเรกัตตะมะญัสวาพะยาโตอะงะภาษาเรตาวินมางะกูดาชิโกบางะกูดาซ้นล้องบา มีโนก้าวดาลุโลไม่ก้าวดาลุโลอกုံลุงงาแกเมลุฮ้อแต่พญาญาชื่อตะล่ะชื่อครับไอ้หลูพญาก็โลกมาป่วนออกมาชื่อครับพญาสู่ดาบาลุ๊ดแต่ปกโกลั้นญ่นปยาแต่ปกโกหรากะอเปลั้นมะตวาเนี่ยดาตริษันลั้นมะตวาเนี่ยดิโลมุล่ะดาลุบีนับีลั้นก้าวเนี่ยตวาดิโลมุล่ะ ดังนั้นนิพพานังงาพระยากูโลไรตัปปิจุตัญญานโรจีเนี่ยแม้เกชิบมาอัจฉิญเตียรี่เนี่ยจิ่บีมาตีดาเดแม้เกลันจีนิพพานังอิอริลันโกชาชุ่นนั่นกินกว่าเดเอมตะมะจันดาเดตันติทุกข์นิพพานโกยาเลยเมโกล้มมาตุญญาอาโกโลยาละเตจีอาโกโลยาโกโกไรเล โอ้ยก็กล้าเลยขรียานีสุดาโกโกไรมันยึดเฉยเลยเตจีอาโกก้าวหน้าลุโลมก้าวหน้าลุโลตุโรพยากรรมเมตุโรพยาดาชิโกพยาก็สิเห็นตัวมาดีเสียเลยพุทธวกามาพุทธกาทวกันนี้นี่บีโชแลพุทธกาทวกันนี้บีตองบัวปิวนองปิวนี่บีถ้าอย่างโมโลโดเบยดายลุโลกะอีมาลุปิดายเมตตาโมกูอายุมันมะเมตเตปามามะเมตเต ลูกดอกก็มาลูบันเนี่ยเปียวสิเปียวสิพี่อ่ะบาบีล่ะดูเลี้ยงว่าบาดีแลลูตะไรซันลูเป็ดตาลูงะเยตาลูสินสิยอดจีบาลูสินสิลูสินสิโซราผู้ตัวอกุตัวกูติมาลูสินสิอาจารย์อาจารย์อกางซูกูติมา ลูเซซีกุโตอากุโตโกมติบุซวยลุตไรซันสาโวตาโวเบชาดายลุเป็ดตาอโจเดถองเนี่ยยောက်နေတာတွေကလူငရေသာလူပြောက်တိုင်းလူစစ်ရဲ့လားစစ်ပါဘုရားဗုဒ္ဓရဲ့တပည့်တော်ကတွေဖြစ်မှာကုโตနဲ့အာကုโตကိုသိရတာမှန်ရလားအဲ့ဒါမှလူစစ်တာဒါကြောင့်မလို့ဒုဗိဒ္ဒရေလူပြီမှာအယူမှန်ဖို့မလို့ဘူးလား ဆင်းရဲရင်ဆင်းရဲပါစေအယူမှန်မှုလို့လေငါ့ချင်းငါ့ပါစေအယူမှန်မှုတွေဗိဒ္ဓရေမလိုဘူးလားလိုတာပေါ့ဒါကြောင့်မလို့တို့ဗုဒ္ဓရဲ့တပည့်တော်ကတွေဟာတီခိတီဘဝမှာအယူတွင်မှန်နေတာကကိုတန်ဖိုးတွေရှိမနေဘူးလားရှိနေတယ်တို့ဗုဒ္ဓရဲ့တပည့်တော်ကတွေဖြစ်ရတာကကိုဘဝမှာမြတ်မနေဘူးလား ญาติดาบ่อะสรว่าแกตีนจีนเนี่ยตันกัดจีนโหกอรมะพะยากะตู่ลงเมลูเปียวล่ะเปียวครับก้าวหน้าบ่ไม่ก้าวหน้าอ๋องาเกเมมิรุงางาชิมะกูเองงะเยฉะเมลูเมียเปียวล่ะเปียวครับอุปการะบ่าเปียวกะลากะแลตีจ้ายตรุบาตาแลมวยงะเยฉะเมฉอกตรุบาตาแลวินอปอกอเมเบปะมาแลไม่ติคริยังกะแลติโลเวพะกะถาวระสุเรหูกะเยชูอะปูรองเซอติ ตู้กูตู่ว่าตู่ตู่ตะบ้าเกเมราเปียวน่ะตู่เราลับกะไตมาบลูเตียอากุโตรีญาณโนอติโซเนี่ยปริตัยไม่เตียอูล่ะได้จังบลูลิเสียรองว่าซ้อรองว่าเทไม่เตียแม้เตียสู่ล่ะก็ญัสวาพะยานุญญะขอถ่าล่ะว่าตู่ว่าไม่ถี่แม้เมียนไม่ปิ้วแม้เตียเลบาปะนะบ้าแลเตียแม้เมียน မပြူရမယ့်တရားလေးပါးထဲမှာဆရာတော်ကနောက်ထပ်နှစ်ပါးထည့်လိုက်ကလာနဲ့ခရိယာဘာနဲ့ပါလဲသင်မသိနဲ့အထင်သေးရင်ဘာဖြစ်သူတို့အုပ်စုတွေများလာရင်တို့ဘာလို့မှပြန်ချမှာ
ကုသိုလ်အုပ်စုကတလောင်းမလို့ဒုအုပ်စုကတလောင်းမလို့ဒါတော့ဒုအုပ်စုကကြောက်ချင်းကြောက်နေသည်ပရိသတ်ရေဒီနိုင်ငံကဘာနိုင်ငံလဲဘုရားဘာသာမြန်မာနိုင်ငံပြောကြည့်ပါဘုရားဘာသာမြန်မာနိုင်ငံလားကလားနိုင်ငံလားမြန်မာနိုင်ငံလားကရိယာနိုင်ငံလားမြန်မာနိုင်ငံပါဘုရားညီမကချင်း ကရရှင်ရှင်မောမောအဲဒီမှာကလားပါလားပါဘုရားကရိယာပါလားပါဘုရားဒီကောင်းနေရာအိုးရှိအိမ်ရှိတာဟုတ်ရဲ့ဘုရားဘသူအိမ်မှာကတ်နေလားဘုရားတို့အိမ်မှာကတ်နေတာသူတို့ကအိမ်ရှင်လားတို့ကအိမ်ရှင်လားဘုရားတို့ကအိမ်ရှင်မဟုတ်ဧည့်တွေကလေလေကတိမှာခွေးကတိမှာမနေဘဲနဲ့ပြင်တက်လူနေတဲ့ခေရောက်ပြီဟုတ်ရဲ့လား မြောက်ကပလင်လူရင်ဇလန်းတို့ခံတာသေးတယ်မြောက်ဆိုတာအပေါ်တက်ဆော့ပြီးပြန်ပါခွေးကတော့သေးတယ်ပါငေါ့ပန်းသွားမှာဒါကြောင့်မိစ္ဆာဒေဒီဆိုတာကခွေးနဲ့တူတယ်မာနဲ့တူတယ်ဟုတ်ကဲ့ဟုတ်ရဲ့လားဆရာတော်ကတော့လေအခုတရားဟောရင်ဟောရင်လည်းစဉ်းစားငါတို့ဒီကဘာကြီးမှာအတုံးမကြတဲ့လူမျိုးကိုပြပါဆိုရင်မြန်မာလူမျိုးကိုပြရမယ် နာပါလားနာပါဘုရားမနာပါနဲ့မှန်ရင်လည်းနာလိုက်မှန်ရင်လည်းပြင်လိုက်ပြင်အချိန်မိတာပါအတုံးမကြဆုံးသောလူမျိုးကိုတကဘာလုံးမှာရှာပြပါဆိုရင်မြန်မာပြည်မြန်မာလူမျိုးဆက်လုံကတော့တာလေဘာကြောင့်အတုံးမကြတာအသိလားအင်္ဂလိပ်အကူသူ့ကြိုလဲနှစ်တရာလောက်နေရသေးတယ်အခုလေလူလိုက်ရရလဲငါ60ကျော်နေပြီ ညီမကြီးမှာတိုးတက်တာပါရှိပါဘုရားကလာဦးရေပဲတိုးတက်တယ်ခရိယံဦးရေပဲတိုးတက်တယ်ကျန်တာကဘာမှမတက်ဘူးမွဲလိုက်တာငတ်လိုက်တာအချို့ရက်ဒီမှလေးဖြားလို့နာလို့မှကိုမာမာတထုတ်မစားနိုင်မတောက်နိုင်တဲ့ဘဝရောက်တယ်ဆရာတော်ကနေဆုံးရောက်တော့အလုံးသိအချို့ကမြို့အော်မှာပဲနေတော့ဘာမှမသိသိရတယ် အဲ့တော့တကယ်ပါလုံးပါလေတို့မြန်မာလူမျိုးတွေကလေတီပေါ်မရစားလို့ဒီနေ့ဒီအောင်ညံ့ခဲ့တာဒါဇလန်းသမတာဖြစ်ရင်တော့တွေ့ပြီသားမှတ်အမျိုးဘာသာသာသနာချစ်လွန်းလို့ကျင်းဝါတာပါသူတော်ဘာကိုပျက်စီးစေခြင်းနဲ့ဆန္ဒတော်မရှိပါဘူးရှိရဲ့လားရှိပါဘူးဒီဒေါသတွေကဘာဒေါသတွေကရုဏာဒေါသတွေပါအမျိုးဘာသာသာသနာဘယ်သူစောင့်ရှောက်ရမှာ အမျိုးဘာသာသာသနာကိုယ်သာစောင့်ရှောက်ရာပြောကြည့်ပါမျိုးဘာသာသာသနာကိုယ်သာစောင့်ရှောက်ရာအဲဒီလိုမျိုးဘာသာသာသနာကိုယ်သာစောင့်ရှောက်ရမယ်ဆိုတဲ့အသည့်တွေမြန်မာလူမျိုးတွေတီပေါ်မင်းလက်ထက်ကဒီနေ့ဒီအောင်များဝင်ခဲ့ရင်မြန်မာနိုင်ငံကိုခရီးရန်ကောကလာကောအဲ့ဒီနှစ်ယောက်လုံးဝင်လာစရာအကြောင်းမရှိဘူးရှိရဲ့ရှိပါဘူးဗျာဟောမြန်မာရဲ့ရှိမနာ ယိုးရီးယားနိုင်ငံရှိတယ်မြန်မာတဲ့သားတွေသွေးစီးစီကန်းရှိဆရာတော်ကယိုးရီးယားမှာခဏခဏသွားခေါ်တယ်ယိုးရီးယားမြို့ပေါင်းစုံကဆရာတော်အဖွဲ့တွေအကုန်ရှိစလုံးအဖွဲ့တွေရှိဆရာတော်စလုံးကလေးကိုလည်းဝိုင်းလူကြတာဟာယိုးရီးယားကများတယ်ယိုးရီးယားဆိုမလို့ယိုးရီးယားလူမျိုးမဟုတ်ဗမာလူမျိုးတွေအလုပ်လုပ်သွားရင်လည်းဝိုင်းလူကြတယ်စလုံးတွေအတွက်စံတွေလူတဲ့စီတွေလူတဲ့အိမ်တွေဝစားတွေလူတဲ့မမားတို့တွေလူ
ကျွန်တော်တို့ကအတော်မှဥစားမပေးရာသမီးနိုင်တာရာသမီးကိုနိုင်တာမြန်မာမျိုးသမီးတွေဆိုရင်လေလွန်ခဲ့သောရှင်းဆက်ချင်းရခင်ရနောက်ပိုင်းနေရာဒီနေ့ဒီထားရပါတော့လွန်ခဲ့တဲ့အကိမကောင်းငယ်လာတော့ငါဆယ်နှစ်လောက်တော့ငါဆိုရင်မြန်မာမျိုးသမီးတွေဆိုရင်ရိုးရရဲရဲတွေပလိတ်တွေကြိုက်တယ်လို့လို့မွန်မာတွေကရင်မာတွေမြန်မာမာတွေချောလီတွေပူခံရလေလေးပဲခေါ်သွားဟန်းနေဆိုပြီးခေါ်သွား စကန်းကိုယ်တော်မဟုတ်တဲဝန်ခေါ်ပြီးတော့လုတ်ချင်အောင်လုတ်ပြီးပြန်တော့အဲ့တော့တို့မြန်မာမျိုးသမီးတွေမို့မျိုးသမီးတွေခင်မျိုးသမီးတွေအများကြီးခံရကိုယ်နိုင်ငံကဆင်းရဲတော့မွဲတော့ချမ်းသာကျင်တော့ဟိုဘက်နိုင်ငံသွားချူအပ်ပြောသေးတယ်ဘာလို့သွားလဲစားရမှာမရှိတာသွားမှာပေါ့ဟုတ်ရလားအဲအဲ့တော့ဒီရိုးရီးရလူမျိုးတွေဒီနေ့ဒီအောင်ဆရာတော်အခြေတွေကြည့်တယ်အခုတော့မြန်မာတွေကတော့အခုနောက်ပိုင်းတော့တိတ
โยรียาเดียวเมียนมาต้องเอากระดานเนี่ยทุบตัดไปเย็นนู้นว่าเราขันตุโรจิชาละเย็นนู้นว่ากูว่าจิขันฮะกูเราเมียนมาเรียได้ไม่ขันเนาะแต่ไม่รู้โยรียาเดียวตุโรลูมโยตุโรบาลาตุโรเจเดทำไมตุโรว่าเราโบราบาดาวาเป็นตุโรลูมโยเรกูเมียนมาลูมโยยอมขันเมียนมาลูมโยกูอันดูใครกูใครเนี่ยย่าเอาหมดในทางเอาไว้ไม่ขันโตเมียนมาลูมโยเรียเราเลยตะโบกาวเนี่ยตะโบกาวเนี่ยเนี่ยกะลีต้องเอาย่าตัว ป้าต้องเอายาตัวอาณาลูอาณาลูเนี่ยกะลีปัญญาเอาถั่วละเล่นกองมาปอกไหลกูเอ้ดีโลอี้โยเบ้โดยมาลูမျိုးอ่ะเนาะอาณาบาเนี่ยตนาบาเนี่ยตรุเน้บาเนี่ยเน้บาเนี่ยสุบิ๊ดตีบ่เมี้ยเล่แท้เตียกูดิอยากเมียปริตัยอวนคันไล่ดาเมียมาบีอนาวยาวนลาไล่ตองยาวนลาเมียวยาวนลาไล่อารมณ์เมียมาลูမျိုးตายินตาดิอ่ะตะเพี้ยๆเนี่ยอะเช่นตียินตียินเนี่ยกูลูမျိုးดิบาตาดิตาตนาดิเปี่ยวต่อเมขี้ยောက်ต่อเม ทุกข์ขึ้นมาတော့ไม่อยากบ่จลันทุกข์ขึ้นมาไม่อยากอยู่เปลี่ยนเลยบาอย่างเลยตุยโดพุทธบรรยายะตานนาတော်สู่ดาบารมีเสบะสุจีงาบารีเนี่ยขี้จิตาเนี่ยเมี้ยเด้ตานนาဖြစ်လို့ကလေးကချင်းခရိယံကလားတွေဖြစ်လို့တော့မပြတ်ပါဘူးကိုကစိုးရိမ်လို့ဒါကာွယ်နေတာဘုရားရဲ့တပ်ပညုတ္တညံတော်ကြီးကိုယုံကြည်တယ်မို့လားသာသနာဘယ်လောက်ထားခဲ့ 2950ကျော်ပြီ600ရာပဲထားလိုက်ပါတော့ဗျာငါတို့2600လောက်ကျန်သေးတယ်တိုင်းပဲလို့ဒီတိုင်းနေလို့တော့ဖြစ်မလားဖြစ်ပါဘူးဗျာတပည့်ညူတာညံတော်ကြီးကိုယုံကြည်တာလဲတက္ကနာပါပဲကံယုံလို့စူးပုံနေရင်တော့ဘယ်သူခံရအောင်ဒါကြောင့်မလို့လေဘုရားတပည့်ညူတာညံတော်ကြီးကိုလည်းယုံပါတယ်မြတ်စွာဘုရားလည်းမိမိသားပါဣမတံမဘုံကံပါရမီတွေနဲ့ဖြည့်ထားတဲ့တည်ထားတဲ့မြတ်ဗုဒ္ဓရဲ့သာသနာတော်ဟာ မိစ္ဆာဒိဋ္ဌိကလေးကချေခွေးကောင်နေကလာခရိယံနေဖြတ်လို့တော့မပြတ်ပါတဲ့တန်ကိုတန်ကြီးတက်တယ်လို့ပဲကိုယ်သာသနာတွင်ကတန်ဃာတော်တွေတရားမကျင့်နိုင်မှလူတွေသိက္ခာတွေမကျင့်နိုင်မှလူတွေဘက်ကလည်းဆွဲတင်ကြောင်းစီတွေမထောက်ပံ့နိုင်တော့ဘူးဆိုရင်တန်ဃာတော်တွေကလည်းသီလသမာဓိပညာသိက္ခာတွေမကျင့်နိုင်တော့ဘူးဆိုတဲ့တနေ့ကြမှာတို့ဘုရားသာသနာပြတ်မှာပါ ဟုတ်ရဲ့လားဒါပေမဲ့လို့ဒါကတက္ကနာထားလိုက်တို့ခင်မှာကတော့ဘာမှမဖြစ်ပါဘူးတို့လူမျိုးတွေကများနေတာဘူးများနေတော့မဖြစ်သေးဘူးပေါ့ဒါပေမဲ့လို့တို့မရှိတော့တဲ့နောက်နှစ်ပေါင်း100နှစ်ရာလောက်ကိုမှတ်စကြည့်တို့သားတွေသမီးတွေမြစ်တွေဒီအတိုင်းထားခဲ့ရင်တော့အမျိုးတွေပြတ်ကုန်တော့မယ်ဘာတွေပြတ်ကုန်မယ် ဒါကြောင့်မလို့အခုကျွန်တော်ကြိုးစီရတော့ဝိပဿနာကြီးဟောချင်တာပါဒီနှစ်မှာအခုနောက်ပိုင်းမှာဝိပဿနာမဟောနိုင်ဘူးအမျိုးဘာသာသာသနာရှိရင်ဝိပဿနာကလည်းရှိတယ်သီလကလည်းရှိတယ်တမာရီကလည်းရှိတယ်သိက္ခာကလည်းရှိတယ်သာသနာပြောက်ရင်အကုန်ပြောက်မယ်လူမျိုးလည်းပြောက်ဘာသာလည်းပြောက်ဘုရားသာသနာကြီးလည်းပြောက်မသွားဘူးလား ဒါကြောင့်မလို့လေတို့သားတွေသမီးတွေကိုပြိဿံပြတကယ်ချစ်ရင်ပြင့်မထားကြပါနဲ့အခုလိုဗုဒ္ဓဘာသာလူငယ်ရင်ကျေးနေပါတဲ့သင်တန်းလေးတွေတွေ့ရသည်ကြောင်းပေးရမှာဖွင့်လှစ်ပြီးတော့တော့ကုတ်တရာအမွေတွေပေးကြပါပါအမွေတွေပေးမယ်တို့ကလေးတွေချစ်ရင်ဒီတိုင်းပြစ်ထားရမှာလားပြစ်မထားပါနဲ့တို့ကလေးတွေကိုတကယ်ချစ်ရင်ဖယားထံမှာအပ်ခဲ့ကြပါ တရားထံမှာအခဲကြပါတန်ဃာတော်တွေထံမှာအခဲကြပါတို့ကလေးတွေကိုကလားထံမှာမအခဲကြပါနဲ့ရှင်တဲကပါတယ်စကားဘာစကားလဲတရားထံမှာတို့ကလေးတွေကိုလေချစ်တယ်ချစ်တယ်ဘာသာကပြောပြီးတော့တရားမွေတွေမပေးဘူးကုသိုလ်မွေတွေမပေးဘူးလောကုတ္တရာပညာမွေတွေမပေးဘူးဆိုရင်အဲ့ဒါပြစ်ထားတာနဲ့မတူဘူးလားပြစ်ထားတာများရင်တို့ကလေးတွေ အယူရရောက်တဲ့အခါမှာဘာသာကြားတွေဖြစ်မသွားနိုင်ဘူးလားဟိုဘက်ကသိစီယုံကောင်းတာဟိုဘက်ကဘာသာပဲရှိတယ်ဖျားမရှိဘူးဟိုဘက်ကဝါဒပဲရှိတယ်တရားမရှိဘူးဟိုဘက်ကလေသူတို့ဘာသာလဲဘလို့ဝင်ဝင်ဝင်ဖို့ပဲလူတယ်ဤမျိုးစုံနဲ့စီယုံပြီးတော့မနေဘူးလားဘာမှမသိသေးတဲ့ကလေးလေးတွေကိုပြောတယ်လေအာမင်းတို့ဖျားဘာမှကဲတာမဟုတ်ဘူးအတ္တာကြီးအတ္တတော်ကံကံရဲ့အကျိုးဆိုတာသူတို့မသိဘူးသူတ
တို့ဘာသာတွေဝင်လိုက်တို့ဘုရားဥဒါရှိကိုလိုက်တို့ဘုရားက
तीये मेरो अबोउ कहूँ मा मेरो के मासूरो कलेरी का अहो मा भी मगाऊँ नारी खाया मा चाऊलू हुबे हु पादवा नाइने को आगो गोजे ने सिद्धति प्याउतुआ मनाई मुला ताया मोलो दो मीबारी का को तादमी मीम्ये देगु चिते दगे चिते सोये तया मुरी म्याम्या मा बेदे मुला निया मा लोकी हो लोको डरागो नम्योलों मा बाउला अधिका का भागो भैया मा लोको डरा म्याम्या भी बा हो याला शेषे मजे निगा भोंकन सीधा ले मब्योने ली और आना तीरा ले मब्योने गंगे रेगा भोंगी चाऊ नाली लोके जा रा तो रोज़ ने मा लोको डरा पेन्यारी कुशी उला ठीक है शेषे मजे निगा रो इडी भी दोब को आरा मया या ये ला लुजी रा डे लो नी रा จันทร์ลောက်กูซ้ําไม่ได้หูเฮาล่ะจันทร์ลောက်ซ่าได้นี่มาพี่จิตรงฉายเลยตะบี้ลงกูสิ้นก่อบาเลยไอ้จรเลยลงกูซ่าปัญญาไม่ได้เวลูจีลงนี่มาတော့อมโยบาตาตานาสောက်ๆบ่าวมุล่ะวีลีๆๆตรุกะกูก็ไงๆเนี่ยกูไม่กาจิกากูเอบีซีลงเนี่ยถ้าดิอ่ะตะบวาสารีบ้ามาไม่เคยยินหูเฮาล่ะอะเมริกันตั้วไล่ตะนี่นี่เอ้ยสาจั่วมาจังสเปเชียลนี่ตะโลมุล่ะ အခုအမေရိကန်သွားလိုက်တနေ့နေအိမ့်စာကျွတ်မှာကြံစပယ်ရှယ်လေးတလုံးမလားဘာမှမကြဲဘူးဒေါကုတ်တရာပညာဒီတာလေခက်ခဲတာနေနေတာဒါကြောင့်တို့ကလေးတွေကိုလော့ကီလေးပေးပါလော့ကုတ်တရာပညာများများပေးပါဓမ္မတစ်ချိန်မှာတို့ကလေးတွေလူကြီးဖြစ်လာမျိုးပါသာသာသနာဆောင်ရှောက်နိုင်မှာဝေလီလီလူကြီးတွေမဖြစ်မှာဟုတ်ရဲ့လားဒါကြောင့်မိဘတွေဒီမကောင်းမြတ်တာကောင်းရညွန်လဲအတက်တင်စီတို့ရဲ့နေရာမှာ လောကုတ္တရာတွေလည်းအဓိကထားပြီးသင်ပေးကြပါအမွေတွေပေးပါပေးဝေနေရင်အမွေကတော့မရှိရင်မပေးနဲ့ဥစ္စာမပေးလို့ဘာမှမဖြစ်ဘူးပညာအဓိကပေးဖို့ပဲလို့ဟုတ်ရဲ့လားသာသမီတွေကလည်းပဲမိဘရဲ့အမွေကိုခံယူရင်တရားနာတဲ့အမွေကိုခံယူကြပါကုသိုလ်အမွေတွေခံယူကြပါမိဘရဲ့ကောင်းတဲ့အမွေကိုသာခံယူကြပါဒါသာသမီရတယ်သာသမီဝတ်တရားမိဘကလည်းမိဘဝတ်တရားမရှိဘူးလား เออนาวซงตาธมิวุฒิยางาบาเนี่ยมาส่งเลยမျိုးတွေတဲ့ตาธมิတွေကြည်လာတဲ့အခါမှာငါတို့အဖေတွေအမေတွေကဘုရားဘာသာတွေကိုရမဘုရားကိုကိုယ်တဲ့တို့လက်ထက်ရောက်မှာတော့ခွေးကလားတွေဖြစ်ကုန်ရင်တော့မကောင်းဘူးဆိုပြီးတော့အမျိုးကိုစောင်းရမယ်ဘာကိုစောင်းရမလဲအမျိုးကိုမစောင့်ရင်ဘယ်လောက်ချမ်းသာချမ်းသာကောင်းရဲ့လားအေးမိစ္ဆာဒိဋ္ဌိခရိယံကလားတွေလင်လုတ်ပေါင်းမဲ့အစားတော့ ခွေးအမိပြပြီးလင်လို့ကောင်းတာကမှတပဝဝဲခွေးမရလို့အပြောခံရပဲအပေတော့မကြဘူးဟုတ်ရဲ့လားမိစ္ဆာဒိဋ္ဌိခရိယံကလားတွေကိုတို့ဗုဒ္ဓဘာသာမြန်မာမျိုးသမီးတွေကလင်လို့ကောင်းရင်တော့တက်တန်တရာလုံးလဲခွေးကြုံဖြစ်မယ်ကလားကြုံဖြစ်မယ်ခရိယံကြုံဖြစ်မယ်ကြုံတကကြုံထဲမှာကလကြုံဖြစ်တာဆိုဆုံးပဲမှန်ရဲ့လား ตระวาอารมณ์ก็แก่แยกจี้จุ่นนี่บาเวตนาแยกจี้จุ่นนี่บาไอ้เฉยมันมาตนาอารมณ์ก็ไม่ทิ้งไหนโลกลาหูยาโลกลาฉิรอติญขันยะเยกละจุ่นผิดเดตะกะบาลงมาจุ่นตะกะจุ่นเนี่ยมาไอ้กละจุ่นอโซซงมาเวดาพุทธบาตาญัมมาอมโยตมี้ดิติบ่มะลุบูล่ะครับครับลาบ้างมายอกจ้ายามาล่ะครับครับคริยันบ้างมายามาล่ะ ယောက်ျားမရရင်ကျလန်းကျုံးဆရာတော်ဖုံးတယ်ပါလေယူထားလိုက်ဆရာတော်ယူမယ်ပြောတာမဟုတ်ဘူးဆရာတော်ကိုလမ်းအကြောင်းကြားလိုက်တပည့်တော်တို့မံပြရဖျားယောက်ျားမရလို့ဆရာတော်ကြည့်ချက်လုပ်ပေးပါဦးဆိုဆရာတော်ဆက်လုံးပေးမယ်အတိတ်ဘုရားအဲ့လိုပါ ကလားပေါင်းမဲ့စားတော့ဆလုံးလူမျိုးတွေလို့ပေါင်းတာကမှအယူမှန်တဲ့အတွက်ကြောင့်ပြိဿရေတန်တရာမှာကောင်းကျိုးတွေမဖြစ်နိုင်ဘူးလားဖြစ်နိုင်ပါဘူးဒါကြောင့်မို့လို့သာသမီတွေကလည်းပဲအမျိုးကိုစောင့်ရှောက်ဖို့လိုတယ်မိဘတွေကလည်းသာသမီတွေကိုငငယ်လေးတွေကအိယာဝင်အိယာထားចောင်းသွားចောင်းပြန်မိဘဝတ္တရားကြည်အောင်ဒီလိုသင်ပြမပေးသင့်ဘူးလားပေးသင့်ပါတယ်အမျိုးပါသာသာသနာကိုချစ်ရင် ဒီလိုလုတ်ပြရမှာဟုတ်ရဲ့လားတို့တကယ်တော့တရားပွဲဆိုတာကဘာလုတ်တဲ့ပွဲလဲတရားနာတယ်ဆိုတာရှိတာကိုသိအောင်လုပ်နေတာပြောကြည့်ပါရှိတာကိုသိအောင်လုပ်နေတာအမားကိုလည်း
ตรุมาไม่ติอ่ะอมังโกแลไม่สาโกแลไม่สามันติอ่ะอ่าจูว่าပြောတယ်ဟာတန်ဃာတော်ဆိုတာဝီနီးเนี่ยနေရတယ်ဟဲ့လားနိုင်ငံရေးမဆွဖေးရဘူးလူမျိုးရေးမဆွဖေးရဘူးဟိုဟာစသည်ရပြန်ဒါမိုးတွေပြောနေတာရှိတယ်တို့မြန်မာနိုင်ငံတမိုင်းမှာပြန်ကြည့်လိုက်ပါရန်ကုန်မြို့မှာဦးဝီးစာရလမ်းမရှိဘူးလားရှိပါရဲ့ဦးတော်မတော်ဘာလို့မရှိဘူးလား ကျွန်မနိုင်ငံသူ့ကျုံဘွားရောက်တော့အဲ့ဒီတန်ဃာတော်တွေလဲယွယွချွန်ချွန်ကိုပဲတိုက်ပွဲဝင်ခဲ့တဲ့သာရကတွေရှိလားမရှိဘူးလားရှိပါရဲ့တန်ဃာတော်တွေပယ်ထားလို့ရလားရပါဘူးညီမနိုင်ငံလူလိုက်ရအောင်တိုက်ရတဲ့မှာကလားတွေခရိယန်တွေပါလားပါပါဘုရားဘသူတွေခေါင်းဆောင်ကဒုံးတွေခေါင်းဆောင်တာဒီလိုပြောတော့ရိုင်းနေတော့ဘာဖို့လူတယ်နော်အဲ့တော့တန်ဃာတော်တွေဘုန်းကြီးတွေပြစ်ထားလို့ရမလား ဒီမှာနိုင်ငံဘာနိုင်ငံလဲဗုဒ္ဓဘာသာမြန်မာနိုင်ငံကလားနိုင်ငံလားဗုဒ္ဓဘာသာကလားနိုင်ငံဆိုလဲကျင်ညာလိုက်ပါတို့အကုန်လူထွက်တော့မယ်ဟုတ်တယ်နော်ကျင်ညာလိုက်ဗုဒ္ဓဘာသာမို့မြန်မာနိုင်ငံကိုကလားနိုင်ငံကိုကျင်ညာလိုက်မနေ့ပါကျင်ညာရင်မနေ့ပါလူထွက်တော့ဘာမှတရားဟောမနေတော့အဲ့ဒီတော့လေကိုယ်နိုင်ငံကိုယ်လူမျိုးကိုယ်ဘာသာသာသနာအရှိတိတန့်အောင်တော့ထိမ့်သိမ်းစောင့်ရှ
ตะโลมุล่ะนำมาเลียเตียรี่ตีมาให้สิริดอยี่ดีตีมาตูမျိုးเปี่ยวเองสิริดอชวยกงนี่มากลาบลียောက်ล่ะมาตบบ่ป่าวเยล่ะป่าวเยล่ะถ้าอย่างจันทร์จงเสียรอว่า 这两种家伙，别来人嘛，你来的嘛的，把我的嘛没修，哪个说石龙里面写石龙，说他面部了。阿么哩，没人不认为，阿么的不管准备没进来，一没敢瞧他，石龙说他隔壁那堵的。一没人我瞧他，石龙里的石龙嘛的进来，就他走路端里边写的，他个龙没被不来，哎，石龙的话龙阿妈瞧中阿的古罗呗。 ที่กูรอได้ชัวร์ได้ยาวมาไม่ใช่แต่อย่างเสียรอสลงยาวๆตรงนั้นสลงมาตรงนั้นก็ลาบีสกาเยอะละเสียรอเนี่ยไอ้จิตุกาวนาเวทำไมจู่ๆชัวร์ได้บ่เปล่าไอ้ตรงนั้นเราแต่ก็20คนชิดสุดอิมเมดันโหยังคงไม่กล้าตั้วกันซะพี่รออตาลีก็เลยฟิวๆคณะกูก็เลยเป่งๆป้าๆบ่เปล่าสรแล้วลูกอ่ะจิตุกาวน่ะกูเนี่ยไม่น่ารู้ผิดนี่หรอกไอ้กูรอสลงลาดิซะขยินนี่ ขยูเรกันนั่นนี่เป็นอะไรสารีสาสากาจีโรว่าอะไรเป็นอะไรยี่ดีโชว์แม่ละคู่เราแม่แต่เป็นอะไรตัวว่าแล้วสรุปมาเดียวกันไอ้ลูกเดียวเราเสียดอเด่นนี่ไอ้จีโรก้าวหน้าไปชอเรลูกเดียวเลยจะตัวเบาเด็กตัวเราเหนียวตัวฮ่าแล้วเดียวกันท่าเดียวเลยเสียดอเด่นนี่ไม่ย้ายอยู่ไรบ้านละเออเราเลยต้องเช่าเนี่ยกับพี่เจ๊ อ่ะนาวเดียวกันเลยพี่เวมีเท่ากันนี่เสียดอเขาเดี๋ยวเนี่ยไอ้กองมันเนี่ยเราเบื่อแล้วมันเนี่ยนี่ไม่ย้ายอยู่อันนี้ส่งต้องยาวก็ยามเลยลาละก็เป็นยาวเลยต้องยาวลาละตัวต้องเอาลงมาไว้ใจนี่ลำไม่ดีกว่าไอ้เราเลยเสียดอเรามาสลงในเวชีเดียบ้ามาไม่ใช่บ่าวเป็นเลยเรียกจวนละไอ้เราเสียดอเราเนี่ยอ่ะเพื่อเพื่อออกมาไปบ้ามาไม่ใช่หรอกมาทุบบ่าว ที่เขาเลี้ยงไปพยายามตั้งกับกูชอบกูคิดสั่นเลยคิดว่างาเลี้ยงไปเพื่อออกมาบาเบสุยมีอะไรอยากต้องเส้นอะไรกันนั่นพอละงาก็ต้องงาคงกูไปเลยต้องสุรากับบาต้องมาเลยไอ้กูชอบกูตลอดเนี่ยเปียเปียมาทั้งหมดละยันน่าต้องมาพยายามตั้งกับมาบ้าวละงาสุรากับบังอาบาเลย ဘုရားဘာသာမြန်မာလူမျိုးတွေကအနန္တောနန္ဒငါးပါးကိုနိစင်နဲ့အမြဘာလို့ကြားလဲရှိကိုကြားတဲ့ယုတ်တိကြားတဲ့ဥတိကြားတဲ့ဒီလိုမရှိဘူးလားဘုရားကလားတွေခရိယာနေမှာအနန္တောနန္ဒငါးပါးရှိရှိပါဘုရားခွေတာဝက်မြည်ကြက်ရောက်ပါဘာမှမရှိဘူးဟုတ်တယ်နော်နောက်တကလေ၃၅ပြီးတော့ခိုးဆိုတာကတော့ဒီမြတ်စွာဘုရားဟောခဲ့တဲ့ဘုစင်ခုနှစ်ပါးမြတ်တရားဟုတ်ရဲ့လားဘုစင်ခုနှစ်ပါးကိုနေချုံလဲမကင်
सारी आधा मैं कैसे बाले भी हो गया बहुत दिन कौन है बाल लहन जाऊँ तो आये नहीं पाम याहूला तो उंगा कौन भी रहा ना कौन बाले कोसुरा का बाले नौकुतरा तैया कुबा अरा लोगा मा अम्या सो हो ये ला लोगी रियारे बलाव चांबोजी जी बलाव बे म्या म्या नौकुतरा तैया कुबा का पेमानी ठीक सो मा ताया चलने जो सियारो मचेनो बोलो मां बोले तो उंगा कोंगो सलो मां तो उंगा सारा बो तो दूरा बाले ये ना तो मां भैया तैया बंगा ना सुरा ननो नना ना बा कों सुरा कुसे कों न बा म्यात तैया कुसुरा लोकुतरा तैया कुबा अरे अच्छे नहीं हो चाहिए तो उठी रहे नहीं पाए या नहीं दरा में या नहीं मुड़ा कहते जिन्हें डंगा जिंगो पहिया मल्लोपू तालिम में भाले ले तरवारी मागोजी गोंगा बातों माची कंदों मागा भाले ले काये कं तरवा आलू माची लाम शिवला कलाम आकं ले वाला क्रियामा का नबाला, लूना ब्यामा, जोना नबाशी जा दरवारी आलों दी काम नबा, काये काम वजी काम नोगा कंदों मालों ने काऊना डुइले लोटे, मगाऊना डुइले लोटे, काऊना गुरो कुदो, मगाऊना गुरो आगुदो लो मखोबुला, बदुले लोटा, बदरवारी लोटा, फ़याल लोटा ला दरवारी लोटा रवारी आगू तो गोले लोटे आगू तो गोले लोटे को लोटे कने को बदू व्यप्यां खायार बदू व्यप्यां सायार मियो काये पुमे लाऊमे जियो काये एम मियो काय बीरो को गोलाई काय बीरो पुगा जरा मा प्याये अलाये पुबालो यार पालाल हो गया ना हाँ काय ना बदू कायार कोगोराय मियो काय बियो मापू काय मा अमली अलाये ठावड़ा भयाये नौरो या लोगा ये मावड़े दाये ठावड़ा लोगा ला अनेसा लोगा ठावड़ा स्वासी एम जमा डीडा काय मिया बारे लोगोरे हरी नत्ते लेताऊं अचूसीरे मावड़ी मियेजी चाऊ मा कबाडी लोगा साल कबाबिये तूले मियेला तयां लोगा ये ठावड़ा ल लोगा ये ठावरा लोगा ला डोगा लोगा ला हम ये रहा भाव भी हम जैसी भी रहा मने बुला लोगा ये ठावरा लोगा ला अन्नता लोगा ला को पाये ला लूमाई जे मोलो ले अम्यो बादा लूमाई जे मोलो बादा बादा सुई बादा ना गुलाई नी रा पिन्यासी दुर्गा गंगा तैया ना गुलाई जे हो ये ला गा बादा गुगला� तो ये जगह निमाने गांव उगलाने गांव भी आओ क्रियांगले क्रियाने गांव भी आओ लोगे लोग सामा चाहे तो लोग बा लोग नहीं जो बोगुहा अल्लों जो निश्चित सेवा हो तो लोग तो रंग पाये ना तो ये अली बाला या बाल तो ये बाबा बामा मबाबू को बुगरे कन बाबे बारे कुदो कने आगुदो कने पाये अपेली मो कुदोगने बाये भेप्याया में लुबी नबी प्याया में अदा तू दो अचू बाजूले अयो दरवारिया कानो मालूने कुदोगने आगुदोगने लोडे अरे कन्ये अचू सोला ब्रेडाई मशीहुला मियो कोगोराई कान मियो पुमाले कोगोराई पिच बालिये ने तू मियागु पुबा पुबालो तू आ प्योनी रागु टोटो पिनलु नियलु प्योनी रा तू तो कह कह ये अजूबो लम खाना नाम ले रा कोगुराई कह बिरो तू म्याप पुखाई लुगो याये ला म्याप आउ ढाजा मुलो प्रेडाई मत हवा लोगा मा केटे जेंगो भयाम लोग भयागरो लंचों भी आमे ढाम गाऊने लंच तोआने ढागाऊने लंच तोआजा ढाने भाला घा भयाम ये ढारे शाऊ ढारे मिनु शाऊ जा को बिरा को यामे चलो मुखाऊला अया उले तो वहाँ पर बने अपने दाई सुना बादा ना वारा ना उजी लाई तलोगा लूँगा मैं सावारा रिप्शम नहीं बुला
ชินนี่เด้โดไปได้ไอ้တော့မှတ်ထားဘူးပါပြိတ္တကြီးကဲတင်ခြင်းကိုဘုရားမပြုပါဘူးတန်ခတ်ခြင်းကိုလည်းဘုရားမလုပ်ပါဘူးတတဝါတွေစောတော့ကကံသုံးပါလုံးနဲ့ကုသိုလ်အကုသိုလ်ကိုပြန်တန်ခတ်တယ်ဟုတ်ရဲ့လားအခုအပဲလေးဘုံမရောက်နေရတိရိစ္ဆာန်ဘုံမှာရှိတဲ့ခွေးတွေနွားတွေမရှိဘူးလားခွေးဘွားနွားဘွားဘာကြောင့်ရောက်တာ အကုသိုလ်ကံပြုလို့ရောက်တာဖျားပို့လို့ရောက်တာလားအကုသိုလ်ကံကြောင့်ရောက်တာလူဘွားကိုတို့တွေရောက်တာကဖျားပို့လို့ရောက်တာလားကုသိုလ်ကံကြောင့်ရောက်တာလားအဲ့ဒါကိုဘုရားမိစ္ဆာတွေကဘယ်လိုပြောလဲဖျားပို့လို့လူဖြစ်တာဖျားမွေးတာဖျားပေးတာအဲ့ဒါဆိုရင်တို့အမေတွေဘာလို့မင်္ဂလာဆောင်နေမှာဟုတ်ရဲ့လားတို့အမေရမွေးတာလားဖျားမွေးတာ ကုသိုလ်ကံကြောင့်လူဖြစ်တာလားဖျားပို့လို့လူပြောက်တာလားဖျားပို့လို့ရောင်ရံမေတဲ့အိမ်တော်မကြောင်းနဲ့မွေးကိုမွေးမနေတဲ့တို့လည်းဘာမှလုံးဆံမလို့ပို့လေဖျားကျွေးမယ်ဆိုတဲ့တို့အလုလုဆရာလိုပါမလားလိုပါပါဘုရားဖျားအိမ်ဆောက်ပြီးတို့ဆောက်ဆရာလိုပါမလားအခုစားဖို့လည်းဘသူရှာရဘို့ဖို့လည်းနေဖို့လည်းကိုယ်တိုင်ကိုယ်လုံးရတာမှန်ပါလျက်နဲ့လက်တွေ့ကြကြကြီးသိမြင်နေရပါလျက်နဲ့ ဖျားပေးတယ်ဖျားကျွေးတယ်ဆိုတာကကိုထူလို့ထုံလို့ထိုင်းလို့ဘာဝနာကုသိုလ်တွေမရှိလို့သိသွားပြီလားသမ္မာပါဘုရားတော့ကြီးမှာရေချိုနဲ့ရေငံမရများလေသုံးမရတဲ့ရေငံတရားတာများနေတာရေချိုဟိုင်းပြီးရေတံမှုတွေဈေးမကြည့်ဘူးလားတို့တူပါပဲအယူမန်နဲ့တရဝါတွေနဲ့အယူမားတဲ့တရဝါတွေမရများလေမရများလေမိစ္ဆာတိနဲ့သမ္မာဒိဋ္ဌိမရများလေ အပေဘုံကတရဝါရီနဲ့လူပြည်နဲ့ပြည်ရာတရဝါရီဘယ်ရမရလဲဒါကြောင့်မိစ္ဆာတိတိတွေပြန်လန်းဟာအပေကိုပဲပြန်ပါဘယ်ကိုပြန်ပါအဲ့တော့လေတန်ခတ်တယ်ဆိုတာတရဝါရီကိုဘယ်ဘုရားကမှမခတ်ပါဘူးသူတို့ပြောတာတွေကမှားနေတာဖျားဆိုတာမေတ္တာရှင်ကရုဏာရှင်ဖြစ်ပါတယ်စီရဲဒုက္ခကိုမလိုလားပါဘူးဒါကြောင့်မကောင်းတာတွေမလုပ်ကြပါနဲ့လို့လမ်းညွန်တာ အဲ့ဒါကိုလေသူတို့ဘုရားကသူတို့ဘာသာထဲမဝင်ငရဲချတယ်ဆိုတဲ့ရတော့အဲ့ဒါကြီးညိုခြင်းစရာကောင်းရဲ့လားအေးဒါလေးသဘောပေါက်ကြဒါကြောင့်တရဝါဒီအပယ်လေးပုံရောက်တဲ့တန်ခတ်ခံရတယ်ဆိုတာကိုပြုခဲ့တဲ့အကုသိုလ်ကံကကိုကိုပါလို့တာလေတန်ခတ်တာလူပြည်နတ်ပြည်ရောက်ပြီးစီးစိမ်တွေရတယ်ဆိုတာကဘသူကကယ်တာလဲကိုပြုခဲ့တဲ့ကုသိုလ်တွေကကိုကိုပြန်ကယ်လိုက်တာဒါကြောင့်မို့လို့ တန်ခတ်ချင်းတဲ့ကဲတင်ချင်းကိုဘသူလုတ်တယ်လဲကိုပဲလုတ်တာအကုသိုလ်ကလုတ်ရင်တန်ခတ်ခံရမယ်ကုသိုလ်ကနေလုတ်ရင်လူပြည်နတ်ပြည်ကဲတင်မခံရဘူးလားအနည်းရကဖရားလက်ချလို့ရမလားရပါဘူးဗျာဘောရမဖရားလက်ချတော်သေးတာဗောဟိုကလေးကလေးတွေသွားလက်ချပို့ဆိုးတာဗောဒါကြောင့်မလို့ဒုပရိသတ်ကြီးလောကမှာအထင်မသေးရမဲ့တရား၃ပါးရှိတယ်နောက်ထပ်မှတ်လိုက်ပါကုသိုလ်ကိုလည်းအထင်မသေးနဲ့ အာဟုသူကိုလည်းထင်မသေးနဲ့တရားအတိကိုလည်းထင်မသေးနဲ့ရှင်မသေးရမယ့်တရားဘယ်နှပါးပါးရပါရဲ့လေကုသိုလ်ရဲ့အာဟုသူရဲ့တရားကြီးကိုညီညီလေးပြောကြည့်အောင်ကုသိုလ်ရဲ့အာဟုသူရဲ့တရားအတိရဲ့ထင်သေးလို့ရမလားမရပါဘူးကုသိုလ်ဆိုတာထင်မသေးနဲ့တဲ့နည်းနည်းလေးဆိုရင်လည်းကောင်းကျိုးတွေမပေးနိုင်ဘူးလား ကုသိုလ်ဆိုတာလောကရဲ့အလားတရားဖြစ်တယ်ကုသိုလ်ကံမှုပြုတဲ့တရားတွေဘယ်တော့မှမျက်နာမငရဘူးအပယ်လေးဘုံမရောက်ပါဘူးဒါကြောင့်မို့လို့ကုသိုလ်ဆိုတာလောကရဲ့အလားတရားနေရာတိုင်းမှာကုသိုလ်ရှိတယ်ယူတတ်အောင်ယူကြပါမကောင်းတဲ့အကုသိုလ်ကံတွေကိုလည်းအထင်မသေးကြနဲ့တဲ့အကုသိုလ်ကံဆိုတာကလောကရဲ့အဖြတ်တရားဘာတရား အာဟုသောကံဒီလုံးပြီဆိုရင်တော့ကိုကိုကိုပြန်ပြီးဖြည့်စည်းနေတာနဲ့မတူဘူးလားအပယ်လေးဘုံရောက်တော့မယ်ဒါကြောင့်အာဟုသောကိုလည်းအထင်မသေးနဲ့နည်းနည်းလေးဆိုရင်ပဲလို့လည်းအပယ်လေးဘုံသူကမပို့နိုင်ဘူးလားမရဲမှာကဒုက္ခတိတာကမက်ကရှိတာကိုသိရင်သမုဒိယသစ္စာတွေပြတ်မသွားဘူးလားပြတ်သွားပြီဆိုရင်ဟောကနိရောဓသစ္စာနိဗ္ဗာန်မရောက်နိုင်ဘူးလား ဒါကြောင့်လေတရားနာတဲ့ဆိုတာဘာလို့တာလဲရှိတာကိုတီအောင်လုပ်တာတစ်လောကလုံးမှာရှိတာကယုံနံဒုက္ခပဲမရှိဘူးလားအဲ့ဒါကိုတရားနာတဲ့သမ္မာတတိဆိုတဲ့မဂ္ဂသစ္စာလေးနဲ့မြင်လိုက်ရင်
तमुरिया दे सारी प्या मत आऊला प्या द्वाई होगा नीरोरा दे सार नहीं बाय मजा बुला ताजा मुलो तियान नारायण नारायण शीरा गुले पालो या माले तियान लो अरे जो पे नमे लो ती लाई दे म्यान लाई दे तियान दी ले गुले ने ने ली बे तकना ली बे ती डालो अच्छे मत ही बाने रे मैं म्यान ये ने सुरा प्या कने तकना ली बे म्यान लाई दा तस्सकंग ली बे म्यान लाई दा अरा मैं होगा पुण्या हो रे ना जो बे नमे लो तका दी ये तका बे लो दे तियान दबोए नालो अच्छे तियान दी อเจ้งเตียาลุบบาเดอเป่ลีบงงาแลบ่ลุ่นနိုင်มุล่ะบ่าจองอเป่ลีบงงาลุ่นနိုင်น่ะเลยยุบเป้นำเป้ลุตีไล่เมียนไล่ตาเนงาสู่ดาเปี่ยวบ่ตวาอูล่ะงาสู่แลเดรีเปี่ยวตวาเดเดรีเปี่ยวบีสู่แลงาเปี่ยวบีสู่တော့มางาနောက်กาซွဲลั่นตัดเดตันนาตมุริยะทิสาแลตีบ่ตวาอูล่ะเออยุบเป้นำเป้ลุน้อกะเยอศีเตียโกเมียนไล่ตาเนยุบ สรุปว่าตัณหาเตรีสุดแล้วกิเลสตาริกะตะเรงงาเปี่ยวพี่รอมัญญะปุญญังกูเมียนไหนได้ที่อย่างเจตสุไม่ปุญနိုင်มุล่ะถ้าอย่างมุโลตยาอติกิเลสกูแลอเทนเตโลยาบ่มุล่ะครับเทมเตยะแม่ตยาบะนะปาครับบาเรบาเยผู้โดยเยอากุโดยเยตยาติเยนอกระเสียรอแทบยงเมเทมเตยะแม่ตยาต้องมาเวฐานะกูแลเทมเตเนปีลากูแลเทมเตเน ภาวนากูแลทิมติเนี่ยย่อจิบาทานะโหอเทนเตยบาผิดตัดสินทิเยระตะเดมวยตัดเดตันตระมาเมญนาเนี่ยตีละโหอเทนเตยบีมะลุ้ยเยอัตตตุเมยุคจันเมภาวนากูอเทนเตยบาผิดตัดตะยามนาโหตะยามะสินญีมุโซโหบะกะไม้สาไดฐิดิตะไรสันโลลูดิ ဖြစ်တတ်တယ်ဒီနေ့ဆရာတော်ဟောတဲ့တရားကပါတယ်ကောင်းစင်ကအထင်မသေးနဲ့ဟုတ်ရလားရှင်းဥစွာအထင်မသေးရမယ့်တရားကလေးပါနောက်အထင်မသေးရမယ့်တရားက၃ပါနောက်အထင်မသေးရမယ့်တရားကလည်း၃ပါအဲ့ဒီ၃ပါကပါလေဌာနသီလဘာဝနာအထင်သေးရင်သံသရာမှာပါဖြစ်မယ်ဒုက္ခရောက်နောက်ဆုံးအမျိုးဘာသာသာသနာဆောင်ရှောက်တဲ့အနေနဲ့အထင်မသေးရမယ့် တရားကနှစ်ပါးကျန်သေးတယ်ဗုဒ္ဓဘာသာမြန်မာလူမျိုးတွေကလာကိုလည်းထင်မသေးနဲ့ခရိယံကိုလည်းထင်မသေးနဲ့နန္ဒလီကနေအများကြီးဖြစ်ပြီးတော့လူမျိုးတွေဝါမျိုးသွားတတ်တယ်အတ္တမိတ်ဆွေတွေမဟုတ်ဘူးယန္တူတွေတို့အိမ်မှာတို့တိုင်းပြည်မှာကတ်နေပြီးတော့တို့လူမျိုးတွေကိုသွေးဖောင်းမဲ့လူတွေဟုတ်ရလား ဒါကြောင့်မလို့လေတက္ကမလုံးမှာညံ့နေတဲ့လူမျိုးတွေမဖြစ်ရလေအောင်အမျိုးဘာသာသာသနာဆောင်ရှောက်ကြပါဆရာတော်ဟောတဲ့ဒီနေ့တရားကောင်းစင်လေးရပါတယ်လေထင်မသေးနဲ့တရားတော်နဲ့တရားကောင်းစင်နဲ့ကပ်ရလားအဲ့တော့တရားနာတယ်ဆိုတာဘာဖြစ်အောင်လားဘာကိုသိအောင်နာတာရှိတာကိုသိအောင်လုပ်တာရှိတာကဒုက္ခသိတာကမဂ္ဂပြတ်သွားတာကတမှုတရား ဆိုင်ရောက်မှာကနေတော်တာတရားဝဲတွေများများလို့ပြီးအရှိတရားကိုသိအောင်ရှာရင်30တဘောတန္တရာဝတ်တွင်းကလွတ်ကင်းတဲ့လွန်မြောက်တဲ့နိဗ္ဗာန်ကိုရပါလိမ့်မယ်အဲ့တော့အားလုံးထင်မသေးရမယ့်တရားတွေအထင်မသေးကြပဲနဲ့ကုသိုလ်ကိုများများပြုအကုသိုလ်ကိုရှောင်တရားအသည့်တွေရှင်နဲ့များများထဲကြပါလို့ဆရာတော်တိုက်တွန်းပြီးတော့ဆရာတော်မှာလည်းရှံကင်းနောက်တဝဲရှိသေးလို့တလောင်းနဲ့ပဲ ကျင်နာပါအားလုံးပဲလောကုကြီးချီလို့တရားဒေသနာနေကုန်ဆုံးတတ်မယ်ဒေဒီတံလောကနာဒေနာအထင်မသေးနဲ့ဆိုတဲ့ဓမ္မဒေသနာတက္ကိဇံယဝသုဒ္ဓဝါဒသာတို့သာတို့ဒီပါတတာဟောတော်ဓမ္မကြီးခေစိတ်ကောင်းဝိပေတရားနာလာကြတယ်တရားနာပရိသတ်ဘောင်ဟောသူတော်ကောင်းတို့ဘုံမေဓမ္မလူလာကြတယ်သင်တရားနာပရိသတ်ဘောင်သူတော်ကောင်းတို့သည် လောကနာဒိနာလူသုံးပါးတို့ရဲ့အာဓာမိတွဲကိုယ်ွယ်ရာအစဉ်ဖြစ်တော်မူတဲ့မြတ်စွာဘုရားသည်ဒေဒီတံကောင်းစွာမဲ့သွေဟောကြားတော်မူပါပေသာတော့အထင်မသေးနဲ့ဆိုတဲ့ဓမ္မဒေသနာကုသိုလ်ကိုလည်းအထင်မသေးနဲ့ရနိုင်သမျှရအောင်ယူကြပါအကုသိုလ်ကိုလည်းအထင်မသေးနဲ့ရနိုင်သမျှရှောင်နိုင်အောင်ကြိုးစားကြပါတရားအသည့်လေးကိုလည်းယုံနံဆိုတဲ့ တရားအသည့်ကလေးကိုလည်းပဲမြင်အောင်သိအောင်ကြိုးစားကြပါလို့အမိရှိတဲ့ဤတရားဒေသနာတော်မြတ်ကို
Takisan yewa gamo yote swatale Taudan wa na cha cha na cha mata cha bhiwe Tadu tadu di mebo neipan ya palo Upan na piu tang su su ka tadu tadu huye Pate ta tong jen tong ka Nong ye ha yue su lai cha gong ya tari ตาตาสุดใจยิ่งกว่าจะช้าอยู่ยาสองยาทีช้าอยู่ยาสองยาทีองค์เจ้าตาตาจะไปเหนียวอาไปลุ่มเหนือเต็มยี่ไปลุ่มเหนือเต็มยี่ไปเอ็มยี่ยี่ตาตาจะดูยูยูจะผู้ทรงเล่ยยูยูจะผู้ทรงเล่ยยูโน้ตมาดีโน้ตมาดีลุ่มยูมาดีลุ่มยูมาดีลุ่มมาดียูยูดีลุ่มโน้ตเล่ยเป็นเต็มยี่ใจแค่โน้ตยี่ยาวแล้วมาสุดทรง ลีกว่ามาเทกันยุ่งที่จะต้องจีดันยี่ชิ้นแม่มาดูบาดาที่เก่งยิ่งยิ่งโอ้จ้าบาดาเชื่อมโยงยาวาติยาวเช้าเต็มยี่จะเช้าบาดาตุ้งใจยิ่งกว่าจะเช้าอยู่ยาวสองยาทีจะเช้าอยู่ยาวสองยาทีโอ้จ้าบาดาตุ้งใจยาวาตุ้งเอลูกเหนือเต็มยี่ วิ่งเหนือตะนาวเจ้าอยู่ดูมิวเจ้าผู้ทรงเล่ยดูมิวเจ้าผู้ทรงเล่ยโน้ตบาดีโน้ตบาดีดูมิวบาดีดูมิวบาดีดูมิวดีดูโซลีเป็ดดีใจแค่โน้ตชี้ยาวแล้วมาดูทรงทรงดียาวแล้วมาดูทรงทรงดีกว่ามาเหตุการณ์ยุ่งที่จะต้องที่ใหญ่ชิ้นแก่มาดูบาดาสิเก่งเวทีองค์เจ้าบาดาชิ้นมิวยาวาติยาวเจ้าเต็มดี จะช้าบาดาตุ้งใจยิ่งกว่าจะช้าอยู่ยาสองยาทีช้าอยู่ยาสองยาทีโอ้จ้าบาดาจงดูเหนียวด้วยลูกนี้เต็มยี่ด้วยลูกนี้เต็มยี่ด้วยเอ็มยี่ตาตาเจ้าดูดูมิวเจ้าผู้ทรงเล่ยดูมิวเจ้าผู้ทรงเล่ยโน้ตบาดีโน้ตบาดีดูมิวบาดีดูมิวบาดีดูมิวดีดูโน้ตเล่ย